နရီဇရာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒေနေ့ 2025 ခုနှစ် ဧပြီလ 21 ရက်နေ့ တောလာနီ ညဇဖာ 8 နာရီအချိန်မှာ နရီဇရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမရေနော်ခင်က တာဝန်ယူတင်ဆက်ပီးလောက် ဖြစ်ပါရေ။ ဒေနေ့မှာ နားစွင့်ကြရဖို့ သတင်းတိကတော့အခါ စစ်ကောင်စီစော စစ်တွေမြို့ပေါ်မှာရှိရေ ကျေးရွာတိက အိမ်တိကို ရော်လုံးကျွဲနီးပါး ဖြိုဖျားထားစော်ကို Google Map မှာ တွေ့ရှိရရေဆိုရေ သတင်း၊ စစ်ကြံမိုင်းတိကြောင့် အမ်းဒေသခံ စစ်ဘေးရှောင်တိ နေရပ်ပြန်ပြီးကေ လုပ်ကိုင်စားသောက်ဖို့ အခက်အခဲဖြစ်နေကြရေဆိုရေ သတင်းနဲ့ AA နဲ့ တော်လှန်ရေးတပ်ဖွဲ့တိ ဝင်ရောက်လာဖို့စော်ကို စိုးရိမ်လို့ စစ်ကောင်စီက နတ်ရေကန်နဲ့ ပဒန်းကြားက ကျေးရွာတိမှာ ပြည်သူ့စစ်ဖွဲ့ပြီးကေ ကင်းစောင့်ခိုင်းစော်တိ ရှိနေရေဆိုရေ သတင်းအပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ စစ်ကောင်စီတပ်က စစ်တွေမြို့ပေါ်မှာရှိရေ ရခိုင်ကျေးရွာတိက ရွာသားတိကို ရွာကနေ အတင်းအဓမ္မ နှင်ထုတ်ခလို့ ပြည်သူတိ စစ်ဘေးရှောင်ဘဝနဲ့ ရွာကိုစွန့်ခွာနေကြရရေအချိန်မှာ အိမ်တိကို ရော်လုံးကျွဲနီးပါး ဖြိုဖျားထားစော်ကို ဧပြီလ 19 ရက်နေ့မှာ Google Map ကနေတဆင့် တွေ့ရှိရပါရေ။ အိမ်တိဖြိုလို့ ရောင်းစားခံထားရရေ ကျေးရွာတိထဲမှာ စစ်တွေမြို့နဲ့ဆိုကေ ဆယ်ရိုးကြား ချောင်းတစ်ချောင်းရာ ခြားရေ ရွှေပြည်သာ၊ ကျေးတောရွာမနဲ့ ကျေးတောပိုက်ဆဲရိုးလေး ပါဝင်ရေလို့ ရွာသားတိက နရီဇရာကို ပြောပါရေ။ ယွန်းအိမ်တိကို စစ်ကောင်စီစစ်သားတိက ဖြိုဖျားပြီးကေ ရောင်းစားထားစော်ဖြစ်တီလို့ ရွာသားတိက ဆိုခဲ့ပါရေ။ ယွန်းရွာတိက ရွာသားတိကို စစ်ကောင်စီက အတင်းအဓမ္မ နှင်ထုတ်ခစော်ကြောင့် 2024 ခုနှစ် စက်တင်ဘာလ ဒုတိယအပတ်မှာ ရွာကိုစွန့်ခွာခခဲ့ရပနာ စစ်တွေမြို့ထဲက ဘုန်းကြီးကျောင်းတိမှာ ဖြစ်တေပိုင် နေနေကြရရေလို့ သိရပါရေ။ စစ်ကောင်စီက ရွာသားတိကို ရွာကနေ နှင်ထုတ်ပြီးစော်နဲ့ စစ်တွေမြို့နယ်က မွတ်စလင်တိကို အိမ်တိကို ဖြိုလို့ ရောင်းစားထားရေလို့ ကျေးတောရွာက အမျိုးသမီးတစ်ယောက်က နရီဇရာကို ပြောပါရေ။ ယွန်းအတွက်နဲ့ တရွာလုံးနီးပါးမှာ အိမ်တိမကျန်ပြဖြစ်ပနာ စစ်ဘေးရှောင်နေရေအချိန်မှာ အိမ်တိအဖြိုခံပြီးကေ ရောင်းစားခံလိုက်ရရေအတွက် ဘဝပျက်ရေပိုင် ခံစားရရေလို့ သူက ဆက်ပြောပါရေ။ စစ်ကောင်စီစော ယွန်းရွာတိအနားမှာ ဂိတ်စခန်းတိ ချထားပြီးကေ ကျေးတောရွာမ စာသင်ကျောင်းမှာလည်း စစ်တပ်က တပ်စွဲထားရေလို့ နောက်ထပ်ဒေသခံတစ်ယောက်က ပြောပါရေ။ စစ်ကောင်စီက မွတ်စလင်တိကို ခေါ်ပနာ အိမ်တိကို ဖြိုဖျားခိုင်းခစော်ဖြစ်ပြီးကေ ရရေဈေးနဲ့ ရောင်းစားခခဲ့စော်ဖြစ်တီလို့ သူက ဆိုပါရေ။ တရွာလုံးနီးပါးက အိမ်တိဖြိုဖျား ရောင်းစားခံလိုက်ရရေ ရွှေပြည်သာရွာက ရွာသားတစ်ယောက်ကလည်း သူတို့လက်ထဲမှာဆိုခါ သူတို့ ကြိုက်တီပိုင် လုပ်စော်ဖြစ်တီလို့ ပြောပါရေ။ စစ်ကောင်စီစော စစ်တွေကို အာရက္ခတပ်တော် AA က ဝင်လို့တိုက်ဖို့စော်ကို အကြောင်းပြပြီးကေ စစ်တွေမြို့ပေါ်က ရခိုင်ကျေးရွာတိက ရွာသားတိကို အတင်းအဓမ္မ နှင်ထုတ်ပနာ စစ်တပ်က ဝင်ရောက်တပ်စွဲနေရာယူပြီးကေ တအိမ်ပြီးကေတအိမ် ဖြိုလို့ ရောင်းစားခစော်ဖြစ်တီလို့ သိရပါရေ။ နောက်သတင်းတစ်ပုဒ်ကတော့အခါ အမ်းမြို့ထဲနဲ့ တိုက်ပွဲဖြစ်ပွားခရေ နေရာတိ မြို့ပတ်ဝန်းကျင်မှာ အာရက္ခတပ်တော် AA က မိုင်းတိကို ရှင်းလင်းနေကေလေ့ စစ်ကောင်စီက ထောင်ထားခရေ မိုင်းအရေအတွက် ကောင်းကောင်း များရေအတွက်နဲ့ အပြီးသတ် မရှင်းလင်းနိုင်ဘဲ ဖြစ်နေလို့ စစ်ဘေးရှောင်တိအနေနဲ့ နေရပ်ပြန်ပြီးကေ လုပ်ကိုင်စားသောက်ဖို့ အခက်အခဲဖြစ်နေကြရေလို့ သိရပါရေ။ အမ်းမြို့နယ် လုံးကျေးရွာက စစ်ဘေးရှောင်အမျိုးသားတစ်ယောက်က အိမ်တိလည်း မီးတိုက်ခံထားရပြီးကေ တောင်ယာတိမှာလည်း မိုင်းတိအများကြီးရှိပနာ လယ်ကွင်းတိမှာလည်း မပေါက်ကွဲသေးရေ ဗုံးတိ ကျန်နေတီလို့ အိမ်ပြန်လို့မရ ဖြစ်နေတီရေလို့ နရီဇရာကို ပြောပါရေ။ အမ်းမှာ ထောင်ထားခရေ မိုင်းတိစော် တခြားနေရာတိထက် များရေအတွက်နဲ့ ရှင်းလို့မကျွမ်းနိုင်တီလို့ ဆိုပါရေ။ စစ်ဘေးရှောင်တိအနေနဲ့ ကိုယ့်အိမ်ကိုပြန်ဖို့ဆိုကေလေ့ စစ်လက်နက်အကြွင်းအကျန် ပစ္စည်းတိနဲ့ မြေမြှုပ်မိုင်းတိ ကျန်နေသေးရေအတွက် တောင်ယာတိမှာ လုပ်ကိုင်စားသောက်ဖို့ ခက်ခဲနိုင်ရေအပြင် အသက်အန္တရာယ်ကိုလည်း စိုးရိမ်ရရေလို့ သိရပါရေ။ အမ်းမြို့သိမ်းတိုက်ပွဲအတွင်းကခါ အမ်းဒေသခံတိ စိုက်ပျိုးခရေ စပါးခွံနဲ့ သီးနှံတိစော်လေ့ တိုက်ပွဲကြောင့် မရိတ်သိမ်းခရရေအတွက်နဲ့ ပျက်စီးလဟာရပနာ အိမ်မှာကျန်ခရေ ကျွဲတိ နွားတိလည်း မရှိပြဖြစ်တေအတွက် နေရပ်ပြန်ဖို့ဆိုကေ ဘဝကို သုညကနေ စရဖို့လို့ အမ်းမြို့ခံ အမျိုးသမီးတစ်ယောက်က နရီဇရာကို ပြောပါရေ။ အမ်းမြို့ခံတိကို စစ်ရေးအခြေအနေနဲ့ လက်ကျန်မိုင်းတိကြောင့် အာရက္ခတပ်တော် AA က နေရပ်ပြန်ခွင့်မပြုတီလို့ ဒေသခံတိက ပြောပါရေ။ အမ်းအခြေစိုက် တပ်ရင်းတိ တည်ရှိခရေ စစ်တပ်အနီးနားဝန်းကျင်က လယ်ကွင်း၊ တောတောင်နဲ့ သီဟိုစိုက်ကွင်းတိမှာလေ့ မိုင်းတိ အများကြီး ရှိနေသေးရေလို့ သိရပါရေ။ အာရက္ခတပ်တော် AA က မိုင်း ရှင်းလုံး ပိတ်ဆို့တီ ရှိနီကေလေ့ မိုင်းတိ ကကောင်းများရေ အတော်နန့် မိုင်း ရှင်းလုံးလို့ မပြီးနိုင်သီလို့ ဒေသခံတိက ဆိုပါရေ။ အမ်းမြို့ အခြေစိုက် အနောက်ပိုင်းတိုင်း စစ်ဌာနချုပ်ကို အာရက္ခတပ်တော် AA က ပြီးခရေ 2024 ခုနှစ် ဒီဇင်ဘာလ 20 ရနီꩻကခါ အပြီးသတ် သိမ်းပိုက်ခစွာ ဖြစ်ပါရေ။ အမ်း ဒေသခံတိစွာ တိုက်ပွဲကြောင့် ပရမာဖ ဖြစ်တေ ပဒန်း၊ မင်းဘူး၊ မကွေးနန့် ရန်ကုန်ဖက်ကို စစ်ဘေးရှောင်နီကေရပြီးကေ တချို့စွာ အာရက္ခတပ်တော် AA ထိန်းချုပ်ထားရေ နေရာတိမာ စစ်ဘေးရှောင်နီကေရရေလို့ သိရပါရေ။ အရ သတင်းတပုဒ်ကတော့ခါ မကွေးတိုင်းဒေသကြီး ငဖဲမြို့ အပိုင်က နတ်ရေကန်နန့် ပဒန်း မြို့ကြားက ကျေးရွာတိမာ အာရက္ခတပ်တော် AA နန့် တော်လှန်ရေးတပ်တိ ဝင်ရောက်လာဖို့စွာကို စိုးရိမ်လို့ စစ်ကောင်စီက ပြည်သူ့စစ်တိ ဖွဲ့စည်းပြီးကေ ကင်းစောင့်ခိုင်းစွာတီ ရှိနီရေလို့ သတင်း ရရှိပါရေ။ ပြည်သူ့စစ် ဖွဲ့စည်းထားရေ ကျေးရွာတိကတော့ခါ နတ်ရေကန်နန့် ပဒန်းကြားက စန္ဒကူး၊ ဆုံကုန်း၊ မြိုင်ဖျား၊ မကျီးကန်၊ သာယာကုန်း၊ ပြင်ဝ၊ စမရင်း၊ ဖြောက်တောင်၊ ပြင်ကြယ်၊ ပဇီ စသည့် ရွာနန့် ဂုတ်ကြိ စရေ ကျေးရွာတိ ဖြစ်ကေပါရေ။ ယင်း ကျေးရွာတိမာ အဂု ဧပြီလအတွင်း စစ်ကောင်စီက ရွာတရွာကနီ လူ 10 ယောက်ထက်မနည်း စုဆောင်းပြီးကေ ပြည်သူ့စစ် ဖွဲ့စည်းပနာ် ကျေးရွာတိမာ ကင်းစောင့်ခိုင်းထားရေလို့ ပဒန်း ဒေသခံ အမျိုးသားတယောက်က နရိန်ဇရာကို ပြောပါရေ။ ကိုယ့်ရွာမာကိုယ် ကင်းစောင့်ခိုင်းစွာ ဖြစ်ပနာ် ရွာကို လူစိမ်း ဝင်မဝင် အဓိက စောင့်ကြည့်ခိုင်းစွာ ဖြစ်ပြီးကေ ယင်းချောင်းကို တပ်မ 99 က ဦးဆောင်စွာ ဖြစ်တေလို့ သူက ပြောပါရေ။ ပြည်သူ့စစ် အဖြစ် စုဆောင်းခံရရေ လူ အများစုစွာ ချင်းလူမျိုး လူငယ် လူလတ်ပိုင်း အရွယ်တိ ဖြစ်ပြီးကေ ထွက်ပြေးလို့ မရရေ အခြေအနေ ဖြစ်ရေ အတော်နန့် အတင်းအကျပ် စစ်သား စုဆောင်းခံရစွာ ဖြစ်တေလို့ သူက ဆက် ပြောပါရေ။ ယင်း နတ်ရေကန်နန့် ပဒန်း လမ်းကြားမာ တပ်မ 99 က ဦးဆောင်ပြီးကေ ဆုံကုန်း အမြောက်တပ်နန့် ကာကွယ်ရေးပစ္စည်းစက်ရုံရို့က နယ်မြေခံ စစ်ကောင်စီ အင်အားတိ စစ်ကြောင်းထိုး လှုပ်ရှားနီပနာ် နတ်ရေကန် စခန်းဖက်ကိုလေ့ အင်အားတိ ထပ်လွှတ် ဖြည့်တင်းလို့ ရှိရေလို့ စစ်ရေး သတင်းသမား တယောက်က နရိန်ဇရာကို ပြောပါရေ။ နတ်ရေကန် ဗျူဟာစခန်းမာ တိုက်ပွဲ တက်နီကေလေ့ စစ်ကောင်စီ ဖက်ကတော့ခါ စစ်ကြောင်းထိုးစွာ အသေခံ ဒရုန်းတိ၊ ကင်းထောက် ဒရုန်းတိကို လွှတ်ပနာ် ပစ်ခတ် တိုက်ခိုက်လို့ ရှိရေလို့ သိရပါရေ။ နောက် သတင်းတပုဒ်ကတော့ခါ တောင်ကုတ်မြို့က ကိုနေစိုး၊ သူရိယစိုးကို စစ်ကောင်စီတပ်က ဖမ်းဆီးပြီးကေ 10 ရက်အကြာမာ မန္တလေး အိုးဘို ထောင် စစ်ခုံရုံးက ထောင်ဒဏ် 3 နှစ် ချမှတ်လိုက်ရေလို့ သိရပါရေ။ သူ့ကို ခုခံလျှောက်လဲခွင့် ရှေ့နေငှားရမ်းခွင့် တစုံတရာ မပီးဘဲ မတ်လ 24 ရက်နီꩻကခါ ထောင်ဒဏ် ချမှတ်လိုက်စွာ ဖြစ်ပြီးကေ အလုပ်ကြမ်း ပါမပါကိုတော့ခါ မသိရသီလို့ သူနန့် ရင်းနှီးရေ လူတယောက်က နရိန်ဇရာကို ပြောပါရေ။ သူ့ကို တရားစွဲ ထောင်ချခရေ ပုဒ်မစွာ 505 (ခ) ဖြစ်ပြီးကေ နိုင်ငံတော် မတည်မငြိမ် ဖြစ်စေရန် ဆိုရေ ရာဇသတ်ကြီး ဥပဒေ ပုဒ်မ ဖြစ်တေလို့ ကြားသိရရေလို့ သူက ဆက် ပြောပါရေ။ သူ့၏ လူမှုကွန်ရက် စာမျက်နှာမာ စစ်အစိုးရကို ကကြီးကြကြီး ဝေဖန် တိုက်ခိုက်ရေ စာမျိုးတိ ရေးသားထားစွာ မရှိကေလေ့ တခါတရီ သတင်းတိကို ရှဲစွာ မျိုးတိတော့ခါ ရှိရေလို့ ဆိုပါရေ။ သူ့ကို ဖမ်းဆီး ထောင်ချလိုက်စွာစွာ ရခိုင် ဖြစ်နီလို့ အမြင်ကတ် ပုဒ်မနန့် ချရေလို့ ပြောချင်ရေလို့ သူနန့် ရင်းနှီးရေ လူက ဆက် ပြောပါရေ။ ကိုနေစိုးကို နိုင်ငံတော် တည်ငြိမ်အေးချမ်းရေးကို ပျက်ပြားစေရန် ရည်ရွယ်ရေလို့ ဆိုပနာ် ပြီးခရေ မတ်လ 15 ရက်နီꩻက မန္တလေးတိုင်း ပြင်ဦးလွင် မြို့နယ်က ရခြံအိုး ကျေးရွာကနီ ဖမ်းဆီးခစွာ ဖြစ်တေလို့ စစ်ကောင်စီပိုင် သတင်းစာတိမာ မတ်လ 17 ရက်နီꩻက ဖော်ပြထားခပါရေ။ ကိုနေစိုးစွာ အရင်က ရခိုင်ဒီမိုကရေစီအဖွဲ့ချုပ် ALD ပါတီဝင် တယောက် ဖြစ်ခပြီးကေ လက်ရှိမာ အသေးစား စီးပွားရေးလုပ်ငန်း လုပ်ကိုင်နီရေ လူတယောက် ဖြစ်တေလို့ သိရပါရေ။ အရ သတင်းတပုဒ်ကတော့ခါ 2025 ခုနှစ် မတ်လ 1 လတိ အတွင်းမာ စစ်ကောင်စီ အကြမ်းဖက် တိုက်ခိုက်စွာကြောင့် မြန်မာနိုင်ငံမာ အမျိုးသမီး 66 ယောက် သေဆုံးခရပြီးကေ 86 ယောက် ဒဏ်ရာ ရခရေလို့ မြန်မာအမျိုးသမီးသမဂ္ဂ BWU ၏ ဧပြီလ 19 ရက်နီꩻက ထုတ်ပြန်ချက်အရ သိရပါရေ။ တိုင်းနန့် ပြည်နယ်အလိုက် သေဆုံးခရရေ လူတိကတော့ခါ မကွေးတိုင်းမာ 15 ယောက်၊ မန္တလေးတိုင်းမာ 12 ယောက်၊ စစ်ကိုင်းတိုင်းမာ 9 ယောက်၊ ပဲခူးတိုင်းမာ 7 ယောက်၊ တနင်္သာရီတိုင်းမာ 2 ယောက်၊ ဧရာဝတီတိုင်းမာ 1 ယောက်၊ ရခိုင်ပြည်မာ 2 ယောက်၊ ရှမ်းပြည်နယ်မာ 12 ယောက်၊ ကချင်ပြည်နယ်မာ 2 ယောက်၊ ကရင်နီပြည်နယ်မာ 2 ယောက်နန့် ကယားပြည်နယ်ရို့မာ 2 ယောက် ဖြစ်ကေပါရေ။ သေဆုံးခရရေသူ အများစုစော လေကြောင်းကနေ ဗုံးကြဲတိုက်ခိုက်ခစော်ကြောင့် ဖြစ်ပြီးကေ အယောက် 50 အထိ သေဆုံးခပါနဝ်။ နောက်ထပ် သေဆုံးခရေလူတိစော စစ်ကောင်စီတပ်က ပြည်သူတိ၏ ရွာနန့် အိမ်တိကို လက်နက်ကြီးနန့် ပစ်ခတ်ခစော်ကြောင့် ငါးယောက်၊ မြေမြှုပ်မိုင်းကြောင့် နှစ်ယောက်၊ အကြမ်းဖက်စစ်တပ်၏ သတ်ဖြတ်စော်ကြောင့် ခုနစ်ယောက်၊ မီးတိုက်သတ်ဖြတ်ခစော်ကြောင့် တစ်ယောက်နန့် လိင်ပိုင်းဆိုင်ရာ အကြမ်းဖက်ခစော်ကြောင့် တစ်ယောက် ဖြစ်တေလို့ ဆက်လက် ဖော်ပြထားပါရေ။ သေဆုံးခရေ အမျိုးသမီးတိအထဲက 24 ယောက်စော အသက် 18 နှစ်အောက် ဖြစ်တေလို့ သိရပါရေ။ ယွန်းအပြင် အမျိုးသမီး 86 ယောက်လည်း ဒဏ်ရာရခပါနဝ်။ ယွန်းအထဲမှာ လေကြောင်းကနေ ဗုံးကြဲတိုက်ခိုက်ခစော်ကြောင့် 49 ယောက်၊ လက်နက်ကြီး ပစ်ခတ်ခစော်ကြောင့် 23 ယောက်၊ မြေမြှုပ်မိုင်းကြောင့် 15 ယောက်နန့် အကြောင်းမဲ့ သတ်ပုတ်ခံခရစော်ကြောင့် တစ်ယောက် ဖြစ်ကေပါရေ။ အဂုစောရစော မတ်လ 1 ရက်နေ့ကနေ 31 ရက်နေ့အထိ 7 လတိ ဖြစ်တေလို့ သိရပါရေ။ ဒေနေ့တော့ နောက်ဆုံးရရှိထားရေ သတင်တိကို နားစွင့်ခခဲ့ရစောပါ။ နရင်းဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပေါ် ပြီးဆုံးခပါပြီ။ အကြွင်းဦး ရေဒီယိုအစီအစဉ်ကို အပတ်စဉ် တနင်္လာ ဗုဒ္ဓဟူးနန့် သောကြာနေ့ ညစပါး 8 နာရီအချိန်မှာ ထုတ်လွှင့်ပေးနေစော ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပါး 9 နာရီမှာ ထုတ်လွှင့်ပေးနေစော ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေချင်တိအထဲက တစ်ပုဒ်ကို ရွေးချယ်ပြီးကေ ထုတ်လွှင့်ပေးနေပါရေ။ ယွန်းနန့် ကိုယ်တောင်းဆိုချင်ရေ တေချင်ကို နရင်းဇရာ TV News ချဲပေါင်းမှာ message ပို့ပနာ တောင်းဆိုနိုင်ပါရေ။ နားသောတစွင့်ခခဲ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေပါစေလို့ အကြွင်းဦး နရင်းဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။